ມາສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງສິ້ງຢູ່ຄ່ະອໍ. ວັນມື້ນີ້ກໍຕົກແມ່ນຢູ່ໃນວັນທີ 7 ເດືອນທັນວາ 11 ປີ 2025 ນີ້ແຫຼະ. ຂ່າວລະຫຍິບເອົາທັງສາມຫົວຂໍ້ຂ່າວເສ ທີ່ມາຕາງເຖິງໃນພີ່ນ້ອງຜູ້ປັນແຮງເຂົາກວ່າຢູ່ຄ່ະອໍ. ຫົວຂໍ້ຂ່າວທີໜຶ່ງ ໂຮງໄຟໝິນ ມິກໄມ້ໄຕ້ປ່ອຍຂຶ້ນຟ້າໄລ່ລິງງາມ. ຫົວຂໍ້ຂ່າວທີສອງ ຄົນເມືອງກຸດໜີກາງໃຈ ສານຂັດຊຶກມານ ອັນອັນເຂົ້າກຸມກຳວຽງຄືນ. ຫົວຂໍ້ຂ່າວທີສາມ ຝາຍພິງພ້າປືນເຜົາລວມລ້ຽງຂາເມກີ ທີ່ເຂົ້າເມືອງໄທ ແລະ ເມືອງໃຕ້ ວັນທີ 7 ເຖິງວັນທີ 9 11 ເດືອນ 2025 ໃນຄ່ະອໍ. ກ່ອນດັ່ງສຸດໃນ ເຮົາເຂົ້າອັນກັນກວາດຖອມດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕາງໄວ້ວ່າ ໂຮງໄຟໝິນອັນປາມິກໄມ້ໄຕ້ປ່ອຍຂຶ້ນຟ້າໄລ່ລິງງາມ ໃນຈອມກັນຄ່າ. ເມື່ອໃນວັນທີ 6 ເດືອນທັນວາ 11 ປີ 2025 ມື້ວານໃນ ປາງປ່ອຍຂີ້ເຂັງໂຮງໄຟໝິນ ວຽງຫຼວງຕວນຕິງ ເງົາຈຸນເມືອງໃຕ້ ອັນອຳເປັນປ່ອຍໄລ່ຂຶ້ນ ຍ້ອນຟ້າຝົນອຳລີນັ້ນ. ໃນຄ່ຳຄືນວັນທີ 6 11 ເດືອນ 2025 ໃນແທ້ ຟ້າປາງຈື່ນໃສໄວ້ແລ ອ່ອນກັນຂຶ້ນປ່ອຍຂຶ້ນຫຼາຍໆລູກໃນຄ່ະອໍ. ໃນກາໂຮງໄຟໝິນອັນປ່ອຍຂຶ້ນກວ່າເຊິ່ງນັ້ນ ອັນເປັນໂຮງໄຟໝິນ ມີຜັງຮ່າງໃຕ້ ໃສ່ປ້າລິກໃຕ້ ຮ່າງແຜ່ນດິນເມືອງໃຕ້ແຕ່ ຕຶກຫາໄດ້ປ່ອຍຂຶ້ນໃນຄ່ຳຄືນວັນທີ 6 ໃນລູກຫຼຽວກ້ວຍໃນຄ່ະອໍ. ຊື່ໂຮງໄຟໝິນປັນໄວ້ວ່າເມືອງໃຕ້ ຕັ້ງສູງມີ 22 ທັດ ນ້ຳໜັກຍາມມີ 25 ຈ້ອຍ. ເຈົ້າຂອງໂຮງໄຟໝິນເປັນຊາຍນ້ອງ ຢູ່ປອກນ້ຳກັດ ວຽງຕວນຕີໃນຄ່ະ ແລະ ຫັນພີ່ນ້ອງໃຕ້ເອົາຕັ້ງກະນົກກິງກະລາ ໂຕມັງກະລາ ປົກຕຸງເຈີ້ອຈາດໃຕ້ເສເປີປັນແຮງ ລື່ນສຸດໂຮງໄຟໝິນເມືອງໃຕ້ ໄລ່ຂຶ້ນກວ່າເໜືອຟ້າກາງຫາວລິງງາມເສ ປ່ອຍລ່ວງໄຂໄຟ ສາຍໄຟ ມາຜືລ້ຽງຖອງ ໂພງລົງມາໜັງຮ່າງຫຼີຮ່າງງາມໃນຄ່ະອໍ. ກໍມາຕີປາງປ່ອຍເຂົາປືນເຜົາວ່າ ໃນຄ່ຳຄືນວັນທີ 6 ນັ້ນ ເຕປ່ອຍໂຮງໄຟໝິນ 20 ລູກໃນຄ່ະ. ປ່ອຍຂີ້ເຂັງ ປ່ອຍໂຮງໄຟໝິນ ເດືອນ 12 ປີ 2025 ໃນ ເຕເຮັດຕາ 8 ວັນ ໃນວັນທີ 29 10 ເດືອນ 2025 ເຖິງວັນທີ 5 11 ເດືອນ 2025 ໃນເສຕາ ຍ້ອນເປີຝົນຕົກລົມທົບຟິງຟ້າອຳປາງໃສ່ແລ ແລກຶດຢັ້ງໄວ້ 2-3 ວັນ ໜັງຫືທີ່ໄດ້ປ່ອຍປັນຈອມໜັງອັນຮ່າງຮຽນໄວ້ຕັ້ງເສັງນັ້ນ ເຕເຕີແທ່ງວັນປ່ອຍຕາ 3 ວັນ ກອບໃນເຕປ່ອຍໃນເຖິງວັນທີ 8 11 ເດືອນ 2025 ໃນ ໃນຄ່ະອໍ. ໃນປີໃນໂຮງໄຟໝິນອັນເຕປ່ອຍກາງຄ່ຳມີ 81 ລູກ, ໂຮງໄຟໝິນຕັ້ງໃຫຍ່ກວ້າງ 25 ທັດປາ 18 ລູກ, ໃຫຍ່ກວ້າງ 22 ທັດ 25 ລູກ ແລ ໃຫຍ່ກວ້າງ 18 ທັດປາໄວ້ 38 ລູກ. ອັນປ່ອຍກາງວັນຊ້ຳມີ 361 ລູກ, ໃນນັ້ນຮ່າງໂຕສັດສອງຕີນປາ 191 ລູກ, ຮ່າງໂຕສັດສີ່ຕີນປາ 1 ປາກປາຍ 4 ລູກ ແລອັນເປັນຮ່າງຕຸກກະຕາ 66 ລູກໃນຄ່ະອໍ. ໃນກໍເປັນໂຮງໄຟໝິນອັນປາລິກໃຕ້ ແລອັນປາມິກໄມ້ໃຕ້ ຮ່າງແຜ່ນດິນໃຕ້ໃນຄ່ະເນາະ. ກ້ວຍກະວ່າອັນປາລິກໃຕ້ນັ້ນ ເຂົາອຳໄດ້ເອົາຕັງໃນພີ່ນ້ອງເຂົາຄ່ະເນາະ. ເຂົາກໍໄດ້ເອົາຕັງໃນພີ່ນ້ອງເຂົາ ອັນປາຮ່າງແຜ່ນດິນໃຕ້ ແລອັນເມື່ອມັນຂຶ້ນເສ ໄຂໄຟແຕກລົງມາຮ່າງຫຼີໆນັ້ນກ້ວຍຄ່ະ. ສືບເສໃນ ເຮົາຄ່າອ່ອນກັນກວາດຖອມດ້ວຍຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ ຄົນເມືອງກຸດໜີກາງໃຈ ສານຂັດຊຶກມານ ອັນອັນເຂົ້າກຸມວຽງຄືນ ໃນຈອມກັນຄ່າ. ຄົນເມືອງພື້ນທີ່ໃນວຽງເມືອງກຸດພ້ອມກັນ ຕ່ອຍພາງລຽກ ບຸງລຽກ ແລ ແຕງລຽກສຽງຫຼັງ ໜີກາງໃຈ ສານຂັດເຈົ້າອານາຊຶກມານ ອັນເຕເຂົ້າກຸມກຳວຽງຄືນໃນຄ່ະອໍ. ເມື່ອໃນວັນທີ 6 ເດືອນທັນວາ 11 ປີ 2025 ຍາມກາງຄ່ຳ 8 ໂມງຄ່ຳວາໃນ ຄົນໃນວຽງເມືອງກຸດກູປອກຍ່ອມ ພ້ອມໃສ່ກັນ ຕ່ອຍພາງລຽກ ປຸງລຽກ ພ້ອມກັນຮ້ອງເພງຄວາມອັນມີຊື່ວ່າ ກະຕິສັດຈະ ການລຸກຟື້ນ ໜີກາງໃຈວ່າ ຄົນເມືອງຕ່າງວຽງມີກາງໃຈເໝືອນກັນທັງໝົດ ອຳພ້ອມລອງຊຶກມານທີ່ເຂົ້າຍຶດກຸມວຽງເມືອງກຸດຄືນໃນຄ່ະ. ດອກເຕີ ເຕສາຊານ ຜູ້ນຳຊຸມຄົນໜຸ່ມມານ ລຸກຟື້ນຄາວຫວງ ໜ່ວຍອູໂຕລານເຢ ຕໍ່ຊຶກມານຍຶດເມືອງຢູ່ໃນແຕ່ ແຕ້ມຕາງເນີໜ້າເລື່ອງສື່ຕົງວົງກົນບັນຈາຍໄວ້ວ່າ ຄົນວຽງເມືອງກຸດສານຂັດເບິ່ງເຈົ້າອານາ ເຂົາພ້ອມກັນຕ່ອຍຕົກໆຕັກໆໃນນີ້ວ່າ ຄົນເມືອງອຳຄາເຮີຊຶກມານເຂົ້າມາໃນວຽງຄືນວ່າໃນຄ່ະ. ເງົາຫາງສຽງອັນຄົນວຽງເມືອງກຸດເຂົາຕ່ອຍພາງລຽກ ຕ່ອຍປຸງລຽກ ເຮັດໃຫ້ອອກສຽງໝໍຕົກໆຕັກໆໃນ ສອດເພດເນີສື່ຕົງວົງກົນຕັ້ງນຳຕັ້ງຫຼາຍ ແລະ ຫັນຂຶ້ນເງົາຫາງສຽງອັນຄົນເມືອງຮ່ວມກັນເຮັດການຕົງໜຶ່ງສານຂັດຊຶກມານເຊິ່ງໃນ ກວ່າຄຸກຈະໄດ້ເມື່ອພ້ອງຊຶກມານເຕຍຶດອານາເຊິ່ງເມືອງເມື່ອເດືອນເຟບຣວາຣີ ປີ 2021 ນັ້ນ ໃນຂະການລຸກຟື້ນໃນຄົນເມືອງໃນລຳລອງເຕະໆໃນ ເຕສາຊານລາດໄວ້ໜັງໃນ. ວຽງເມືອງກຸດໃນຊຶກຕາງ TNLA ຍຶດກຸມກຳໄລເມື່ອປາງຕຶກແຜນການຢັນຊຶກ 1027 ມາຕໍ່ເຖິງຍາມຫຼຽວ ອີງເນີເມືອງເຂບີບງຽນປັນແຮງອີແລ ວຽງອັນຕຶກໄລເຊີນັ້ນ ຊຶກຕາງໄລປ່ອຍປັນຊຶກມານຄືນ ພ້ອງໃນເດືອນທັນວາ 9 ເດືອນທັນວາ 10 ປົນມາໃນ ໃນຄ່ະອໍ. ວຽງເມືອງກຸດໃນກໍເໝືອນກັນ ຫົວເດືອນໂນເວັມບາໃນ ຊຶກຕາງ TNLA ຕົກລົງແລະຈະກັນຕັ້ງຊຶກມານວ່າ ເຕຖອຍສາຍຊຶກອອກປັນຄືນ ເຈີເມືອງກຸດ ແລະ ເມືອງມິດຕັ້ງເສັງໃນຄ່ະອໍ. ກ້ວຍກາເມື່ອໜັງຜາຍຈຸ້ມຄົນໜຸ່ມຊຶກມານ PDF ເຂົາແຕ່ ປືນເຜົາຢືນຢັນໄວ້ວ່າ ໄດ້ຮ່ວມກັນຕຶກ ຮ່ວມກັນຕາຍມາແລ ເຕສືບແກ່ເຂເຮກາງວຽງເມືອງກຸດກວ່າເໝືອນເກົ່າ ເຕອຳຍອມຖອຍຖອນປັນລະລະໃນຄ່ະ. ໄດ້ຮູ້ວ່າ ວາຍຫຼັງຊຶກມານທັງຊຶກຕາງຕົກລົງກັນແລ້ວ ຫັນຕໍ່ເຖິງວັນມື້ນີ້ ວັນທີ 7 11 ເດືອນ 2025 ຍັງບໍ່ໄດ້ຫັນຊຶກມານເຂົ້າກຸມກຳເຈວຽງເມືອງກຸດຄືນໃນຄ່ະອໍ. ສືບເຊິ່ງໃນເຮົາຂ້າອ່ອນກັນກວາດຖອມໂດຍຫົວຂໍ້ຂ່າວທີ 3 ຂ່າວງາວຜົນລວມຈອມກັນຄ່ະ. ຝ່າຍຟິງຟ້າປືນເຜົາລວມລ້ຽງຫຼວງຄາເມກິ ໄດ້ເຂົ້າເມືອງໄທ ແລະ ເມືອງໃຕ້ ໃນວັນທີ 7 ເຖິງວັນທີ 9 11 ເດືອນ 2025 ນີ້ໃນຄ່ະອໍ. ລວມລ້ຽງຄາເມກິ ອັນລຸກໃນນ້ຳສະໝຸດຕະຫຼາດ ພາຍອອກເມືອງຟີລິບປິນມານັ້ນ ວັນທີ 6 11 ເດືອນ 2025 ຄ່ຳວາ ເຂົ້າເມືອງຫວຽດນາມເສ ລັດເມືອງລາວ ເຂົ້າມາສູ່ເມືອງໄທ ແລະ ເມືອງໃຕ້ປອດອອກປອດຈານ ລວມກວ່າສູ່ເມືອງມານຕອນໃຕ້. ຝ່າຍລ່ຳຄາດຟິງຟ້າລາສີ ຕຽມຕາງປືນເຜົາໄວ້ວ່າ ວັນທີ 7 ເຖິງວັນທີ 9 11 ເດືອນ 2025 ນີ້ ລວມລ້ຽງຄາເມກິ ໄດ້ພັດເປົ່າເຂົ້າເມືອງໄທ ຕອນວັນອອກ ແລະ ຕອນເໜືອ, ຝົນໄດ້ຕົກຫາໃຫຍ່, ລົມໄດ້ແຮງ ແລະ ນ້ຳໄດ້ຈາງກຶ້ງກ້າງຖ້ວມ, ນ້ຳຫ້ວຍນ້ຳລອຍຈາງນອງ, ຕົ້ນໄມ້ຈາງກ້ານໂຄ່ນລົ້ມເຕັງຕາງ, ດິນລອຍຈາງໂຄ່ນ. ຄວາມໃນປືນເຜົາເຖິງຄົນເມືອງໃນເຈດອນກຽງໃໝ່ ກູ່ພື້ນທີ່ ໃຫ້ພັ່ງຢູ່ພັ່ງກິນ, ພັ່ງຖ້ອມພັ່ງໂຕຍຂ່າວງາວເສກຳ ວ່າໃນຄ່ະອໍ. ລວມລ້ຽງໄຕ້ຝຸ່ນຄາເມກິນີ້ ເປັນລວມລ້ຽງລູກທີ 20 ຂອງເມືອງຟີລິບປິນ ຕອນຕາປີ 2025 ນີ້. ກ້ວຍກາຕອນຕາເມືອງໄທແທ້ ໄດ້ປືນເຜົາໄວ້ເປັນທາງການວ່າ ຄາວຝົນໝົດແລ້ວເສ ເຂົ້າຄາວກັດ ເຈເມື່ອຫາງເດືອນອອກໂທເບີ ປົນມາແລ້ວແລ ລວມລ້ຽງລູກໃນນັບສອນເປັນລວມລ້ຽງລູກອ່ອນຕ່າງສຸດ ຕອນຕາອຸຕຸໃໝ່ ປີໜ້າຟ້າໃໝ່ ວ່າໃນຄ່ະອໍ. ຫຼືເສນັ້ນກໍໄດ້ເປັນລວມລ້ຽງລູກໃຫຍ່ ອັນເຂົ້າມາໃນຄາວກັດເມືອງໄທ ໃນຄາວຕັ້ງ 30 ປີ ຈັ່ງມີມາຄືນໜຶ່ງປອກ ວ່າໃນຄ່ະອໍ. ລວມລ້ຽງຄາເມກິແຮງໃຫຍ່ໃນພັດເປົ່າເຂົ້າເມືອງຟີລິບປິນ ເມື່ອໃນວັນທີ 5 11 ເດືອນ 2025 ເຮັດໃຫ້ມີຄົນຕາຍກວ່າ 188 ກໍ ຫາຍໄວ້ 130 ປາຍ ແລະ ບາດເຈັບ 90 ປາຍໃນຄ່ະອໍ. ເມື່ອໃນວັນທີ 6 11 ເດືອນ 2025 ມື້ວານໃນຊ້ຳພັດເປົ່າເຂົ້າເມືອງຫວຽດນາມ ມີຄົນຕາຍກວ່າສາມກໍໃນຄ່ະອໍ. ລວມລ້ຽງລູກໃນກໍຈະໄດ້ວ່າແຮງແທ້ໆໃນຄ່ະເນາະ. ເມືອງຟີລິບປິນໃນກໍຈະໄດ້ວ່າເປັນລວມແຮງຫຼວງລູກທີ 20 ແລ້ວໃນຄ່ະ. ສັງເຈີວ່າພີ່ນ້ອງຜູ້ປັນແຮງສຽງຂ່າວເຂົາຢູ່ເມືອງໄທກໍດີ ຢູ່ເມືອງໃຕ້ກໍດີ ໃນກໍຟັງສະຕິໄວ້ຄ່ະເນາະ. ມັນຕິດເຖິງຫ້າ ອຳເຖິງເຮົາວ່າໃນນັ້ນແຕ່ກໍອຳຊ່າງລາດຄ່ະເນາະ. ເຮົາຂ້າຟັງໄວ້ໃນດີເສເปิ้ນເຍາະ. ສັງເຈີວ່າຕິອອກຕາອອກຕາງຈັ່ງໃດກໍໃຫ້ຟັງສະຕິຄ່ະເນາະ. ເດືອນສຸດມາ ຂອບໃຈຢ່າງນຳເຖິງພີ່ນ້ອງເຂົາ ເຈີອັນເປັນຜູ້ຕຽມຂ່າວ ແລະ ຜູ້ຖອມຂ່າວເຮົາເຂົາທັງໝົດທັງເສັງຢູ່ຄ່ະອໍ. ມາສົ່ງຕາງສຽງຄ່ະ.